תקום מדיינני מודי הקמה. וזין גאו פרקה תקום מלא המקן שאני פרקה לא תקומה מייבו בונו. אקו לגבו מהסינגר הנה, וביו נדידני לבעה למתחלו. אקו פיורי הליה לא תיאם פרקה ותידה בתקומה מייבו בונו. ਇਹਨਾਂ ਲੋਕਾਂ ਦੇ ਅਯਾਂ ਨੇ ਇਹ ਜੀਵ ਅਕੂ ਚੇ ਮਾ ਖਾਣਾ ਯਾ ਵੀ ਸੋਨੋ ਐਏ ਚੋਚਾ ਜੀ ਪ੍ਰਕਿਆ ਆ ਤਕੂ ਮਲੇ ਬੇ ਆ ਸੇਤੇ ਥਥਾ ਚੇ ਲੈ ਤਕੂ ਮਮ ਚੀਵੋ ਨਾ ਮੈਂ ਸੇਤੇ ਥਥਾ ਲੈ ਤਕੂ ਮਮ ਚੀਵੋ ਵੀ ਵਾ ਏ ਚੰ ਚੰ ਨਾ ਨੇਰੇ ਦੇ ਏ ਚੰ ਚੰ ਮੇ ਯਾ ਸੁਨਿਆ ਸੀਸਾ ਸਾਈ ਖਾਈ ਲੋਦੇ ਅਯਾ ਤਕੂ ਚੇ ਦੇ ਲੋ ਉਜਿੰਗਾ ਐ ਲੋ ਚੀ ਚਾ ਪੀਛੀ ਮਾ ਰੇ ਨਾ အဲဦးဇင်းရောကျောင်းမနေတဲ့ကတခါမှလည်းပဲဦးဇင်းကိုခိုးနေဆက်လာတာလည်းတခါမှမရှိဘူးပါနေကြကြတာလည်းတခုမှမရှိဘူးဒီမိတိပေါ်တော့ဦးဇင်းရောအေးအေးဆေးဆေးကိုကျောင်းမှာအေးအေးဆေးဆေးရဲ့နေလေကိုကျောင်းဝေဆက်လို့ဒီပါတခုနေလည်းပဲအဆက်တွေရဲ့ရှုရှိအပြုထူတာဒီလိုလည်းတခုမှမရှိဘူးပေါ့နော်အခုနောက်ပြတဲ့လို့ပေါ့အခုလို့ကသူများ လို့ကျန်တဲ့တဲ့ပြည့်လို့ကျန်နေတယ်ပြည့်ချင်ပါတယ်နော်အဲဖတ်တာနဲ့လက်နဲ့ကြိုင်ဟောတဲ့ဦးဇင်းရဲ့ရဲတော့မတိဘူးပေါ့နော်မိတ်သွားပြီအဲဖတ်တာမဆိုဖြစ်တဲ့ဦးဇင်းရဲ့မှာဖတ်တာမဆိုဖြစ်တာနဲ့ဦးဇင်းရဲ့ကျမတွေရဲ့အေးလိုက်တဲ့ဆေးရဲ့အေးလိုက်တာနဲ့လက်နဲ့ကြည့်လက်နဲ့လို့ကြောက်ဦးဇင်းတို့တခြားနေရာအောင်ရှောင်းထွက်ပြေးသွားတာပေါ့အဲဒီလိုလက်နဲ့ကြိုင်ရင
ஆசை வச்சு ஜெயிலு யோசிச்சவாரு. ကာမတတကံစတတကံမချခဲ့ဘူးကာမမချဘူးလိုင်းပေါ်မှာအဲ့လိုတင်လိုက်တာဟာနော်ငကံအတိတပါအတိကိတာချာဦးဇင်းအမြင်နဲ့ဦးဇင်းရဲ့ပုံနဲ့ဦးဇင်းရဲ့ကြောင်းနေပါတော့တဲ့ဆိုတော့ဒီမှာဆက်အားလဲဟိုအားလဲနေနေတာပေါ့နော်အာကိုကအာရေတတိစစ်စစ်နေတယ်အာဆွဲတတပါဖြစ်တည်တဲ့အတွက်ကြောင့်အလူအများလဲပြီးတယ်အာ အဲဆဲတော့တမတော်လေးလည်းအကုန်လုံးပြီးတယ်အာဒီခုကြီးကဘယ်လိုနေထိုက်တာလဲဘယ်လိုကျွတ်ထိုက်တာလဲဆိုတော့အချမ်းချမ်းနေတယ်အာခုကြီးတပါးဒီလိုဖြစ်လာတယ်ဆိုတာဒီလိုခရဲ့ထားတော့တယ်ဆိုတာအာကိုအနေနဲ့လည်းလှုပ်ချုံလှုပ်ချုံမှုလည်းမရှိတော့ဘူးကိုကလည်းအာရှက်သွားတာပေါ့နော်အဲချမ်းချမ်းနေတယ်ကိုကတပါးကအာတမေတကအာဖန်ဆင်းကြီးတကလားနော်လှုပ်ချင်ကြီးတကဒီလို ခင်ချင်းပြချလိုက်တာကမှာအာကိုနေနဲ့ဘယ်နေရာမှာမှလည်းပဲရပ်တီလို့မရပဲနေအောင်ဖြစ်သွားတာပေါ့နော်အဲဦးဇင်းအနေနဲ့ကိုဦးဇင်းတို့ဘဝလှုပ်လှုပ်ချွတ်ချွတ်ဖြစ်အောင်အာအကုန်ပတင်းမိနေရအနေနဲ့လည်းဦးဇင်းတို့ဒီချမ်းချမ်းဖြစ်အောင်ဒီချမ်းတော့ကိုချမ်းတော့ဖြစ်အောင်လည်းပဲအမခန့်ချေပြေးပါလို့ဦးဇင်းအနေနဲ့လည်းမေတ္တာရတာဖြစ်ဖြစ်ပါတယ်။